ܐܚܒܝܒ̈ܐ، ܥܐܕܢ ܐܪܘܚܢܝܐ، ܐܢܐ ܒܢ̈ܐ ܘܒܢܘܬܐ ܕܐܝ ܥܕܬܐ ܣܘܪܝܝܬܐ ܕܟܬܢܐ ܒܒܪܝܬܐ ܟܠܗ، ܫܠܡܐ ܘܚܘܒܐ ܠܟܠܝܟܘ ܒܝܘܡܢ̈ܐ ܐܡܒܪܟ̈ܐ ܕܘܚܫܐ ܕܡܪܢ ܝܫܘܥ ܡܫܝܚܐ. ܝܘܡܐ ܕܟܬܢܐ ܕܝܠܢܝܐ ܒܘ تقويم، ܒܪܙܢܡܐ ܕܐܝ ܥܕܬܐ ܣܘܪܝܝܬܐ، ܕܐܦܐ ܟܣܝܡܝܢܐ ܕܘܟܪܢܐ ܠܘܚܫܐ ܕܘ ܡܪܝ ܥܐܕܢ، ܠܐ ܚܙܢܝܐ، ܠܐ ܟܐܒܐ، ܠܐ ܒܪܝܢܬ، ܕܛܥܝܢܝ ܠܗ ܝܫܘܥ ܡܫܝܚܐ ܘܐܠܗܐ ܥܐܕܢ، ܡܚܠܦ ܟܠ ܚܕ ܡܢܝܢܐ، ܡܚܠܦ ܒܪܝܬܐ ܟܠܗ، ܥܠ ܕܪܚܡ ܠܗ ܐܘ ܥܠܡܐ. ܝܘܚܢܢ ܟܐܡܪ ܒܘ ܟܬܒܐ ܩܕܝܫܐ ܒܘ ܡܓܠܝܢ ܐܠܗܐ ܗܩܐ ܪܚܡ ܠܗ ܐܘ ܥܠܡܐ حتى ܡܫܕܪ ܠܗ ܐܘ ܒܪܝܕܗ ܘܚܝܕܐ، ܐܓܐ ܡܚܠܨ ܟܠܝܢܐ ܡܝ ܚܛܝܬܐ. ܫܪܠܐ ܝܘܡܐ ܕܝܠܢܝܐ ܝܢܐ، ܘܐܚܢܢ ܝܠܝܦ̈ܐ ܝܢܐ ܕܚܘܙܝܢܐ ܥܕܬܐ ܕܥܐܕܢ ܡܠܝܐ ܡܘ ܥܡܐ ܡܗܝܡܢܐ ܕܟܐܬܐ ܟܡܨܠܐ ܘܟܚܘܝܐ ܟܥܝܫ ܥܡ ܡܫܝܚܐ ܘܚܫܐ ܥܐܕܐ ܡܚܠܘܦܝܢܐ. ܐܠܐ ܥܡ ܚܒܠ، مع الأسف، ܒܝܘܡܢ̈ܐ ܥܕܬܘܬܐ ܚܠܝܐ ܝܢܐ، ܓܒܝܪܝܢܐ ܛܘܪܝܢܐ ܝܢܐ ܚܠܝܐ، ܥܠ ܕܟܙܝܥܝܢܐ ܥܠ ܐܘ ܥܡܐ ܡܘ ܟܐܒܢܐ ܕܡܚܐ ܠܗ ܒܪܝܬܐ ܟܠܗ، ܡܘ ܡܘܬܢܐ ܕܟܬܝܘ ܐܫܡܗ ܟܘܪܘܢܐ. ܐܒܥܢܐ ܕܡܫܓܠܢܐ ܥܡܝܟܘ ܐܒܢ̈ܐ ܘܒܢܘܬܐ ܕܐܝ ܥܕܬܐ ܚܕ ܒܒܐ ܪܘܚܢܝܐ، ܕܘܡܢܢܟܘ ܟܠܝܢܐ ܒܥܝܩܘܬܢܐ، ܥܝܩܘܬܐ ܕܝ ܪܘܚܐ، ܘܓܠܒܐ ܡܢܝܢܐ ܥܝܩܘܬܐ ܕܘ ܦܓܪܘܣܬܐ، ܕܠܐ ܩܕܪܝܢܐ ܒܝܘܡܢ̈ܐ ܡܥܝܕܝܢܐ ܐܗܐ ܥܐܕܢ̈ܐ، ܠܝܒܢ ܙܢ ܠܐ ܥܕܬܘܬܐ، ܓܠܒܐ ܡܢܟܘ ܠܐ ܒܣ ܟܥܝܫܝ ܘܚܫܐ ܕܡܫܝܚܐ ܪܘܚܢܐܝܬ، ܪܡܙܢܐܝܬ، ܐܠܐ حتى ܦܓܪܢܐܝܬ، ܗܢܝ ܕܚܣܝܪܝ ܐܒܢ̈ܐ ܘܒܢܘܬܐ ܘܒܒ̈ܐ ܘܐܡܗ̈ܬܐ، ܣܒ̈ܐ ܘܣܒܘܬܐ، ܒܣܒܒ ܕܘ ܟܐܒܢܐ. ܗܘܟܐ ܗܘܝܢܐ ܐܚܢܣܬܐ ܫܘܪܝܟܐ ܠܡܫܝܚܐ ܡܪܝ ܥܐܕܢ ܒܘ ܚܫܢܐ. ܟܒܥܢܐ ܕܘܡܢܢܟܘ ܣܬܐ ܕܟܠܝܢܐ، ܘܢܐ ܕܝܠܢܐܝܬ، ܘܐܚܣܝܐ ܡܥܠܝܐ، ܘܟܗܢ̈ܐ ܟܥܝܫܝܢܐ ܥܡܝܟܘ، ܝܐ ܡܗܝܡܢ̈ܐ، ܒܘ ܟܐܒܢܐ. ܟܥܝܫܝܢܐ ܥܡܝܟܘ ܒܘ ܚܫܢܐ، ܠܒܝܢܐ ܥܡܝܟܘ ܝܐ، ܐܨܠܘܬܐ ܥܐܕܢ ܟܡܩܕܡܝܢܐ ܢܐ ܡܚܠܘܦܝܟܘ ܟܠ ܝܘܡܐ ܕܐܠܗܐ ܬܘܠܐ ܐܘ ܟܐܒܢܐ ܡܢ ܒܪܝܬܐ، ܘܕܥܪܐ ܐܝ ܢܫܘܬܐ ܠܚܝ̈ܐ ܕܡܩܡ. ܠܒܝܢܐ ܥܡܝܟܘ ܝܐ ܕܝܠܢܐܝܬ ܥܡ ܐܢܝ ܕܚܣܝܪܝ ܪ̈ܘܚܡܐ ܘܚܒܝܒ̈ܐ ܐܠܗ. ܐܢܐ ܒܢܝ̈ ܥܐܕܢ ܟܬܢܐ ܒܘ ܣܘܝܕ ܕܓܠܒܐ ܡܐܬܪܝ ܒܘ ܟܐܒܢܐ. ܗܘܝ ܠܢ ܢܫ̈ܐ ܕܢܩܝܠܝ ܡܚܝܢܝ ܘܡܢܝܢܬܐ ܕܝܣܩ ܓܠܒܐ ܗܘܝ ܪܒܐ، 30 ܘ40 ܘܒܠܟܐ 50 ܣܬܐ. ܘܐܟܝܕ ܐܟܝܕ ܒܕܘܟܬ̈ܐ ܐܚܪ̈ܢܐ ܣܬܐ ܕܙܐ ܠܢ ܢܫ̈ܐ ܒܘ ܪܝܦܝ، ܒܐܣܛܢܒܘܠ، ܒܐܡܪܝܟܐ، ܗܪܟܐ ܒܘ ܡܕܢܚܐ ܒܠܟܐ ܕܠܐ ܟܕܥܝܢܐ. ܐܝ ܝܘܡܢ̈ܐ ܥܣܩ̈ܐ ܝܢܐ، صعب̈ܐ ܝܢܐ. ܐܠܐ ܟܠܙܡ ܟܠܝܢܐ ܗܘܝܢܐ ܩܘܝܐ. ܗܘܐ ܠܢ ܚܝܠܐ، ܡܝܕܥܝܢܐ ܠܗ ܡܘ ܡܪܝܐ ܘܐܠܗܐ ܥܐܕܢ ܒܘܣܛܐ ܕܝ ܗܝܡܢܘܬܐ. ܘܟܐܒܢܐ ܟܘܪܘܢܐ ܡܚܐ ܠܗ ܒܪܝܬܐ ܟܠܗ. ܟܘܕ ܟܕܥܘܬܘ ܗܠ ܐܕܝܘܡܐ ܚܕ 2 ܡܠܝܘܢ̈ܐ ܕܢܫ̈ܐ ܟܝܘܒܐ، ܘܙܕ ܡܢ 120,000 ܡܝܬܝ. ܐܠܐ ܐܟܝܕ ܣܬܐ ܡܘܐ ܕܐܠܦܝܐ ܕܢܝܚ̈ܐ، وإن شاء الله ܟܠ ܟܝܘܒܐ ܢܝܚ ܠܗ. ܘܟܐܒܢܐ ܡܚܘܐ ܠܗ ܕܩܘܝܐ ܝܘ ܓܠܒܐ، ܒܠܟܐ ܗܝܐ ܠܐ ܬܝܘ ܩܘܝܐ، ܐܠܐ ܐܝ ܢܫܘܬܐ ܥܐܕܢ ܐܚܢܢ ضعيف ܝܘ، ܡܚܝܠܬܐ ܝܘ. ܡܚܘܐ ܠܗ ܕܡܠܟܘܬܐ، ܕܡܠܟ̈ܐ، ܕܫܠܝܛܢ̈ܐ، ܕܪ̈ܝܫܢܐ، ܠܐ ܩܕܪܝ ܣܝܡܝ ܬܡܝܕܐ. حتى ܓܠܒܐ ܡܢ ܘܙܝܪ̈ܐ ܘܪ̈ܝܫܐ ܕܘܙܝܪ̈ܐ ܣܬܐ ܟܝܘܒܐ ܒܘ ܟܐܒܢܐ. ܘܟܐܒܢܐ ܓܠܐ ܠܗ ܠܟܠܝܢܐ ܕܐܝ ܢܫܘܬܐ ܥܐܕܢ ܓܠܒܐ ܡܚܝܠܬܐ ܝܘ. ܐܝܢܐ ܩܐ ܬܘܝܘ ܪܚܩܬܐ ܡܢ ܐܠܗܐ. ܐܝܢܐ ܩܐ ܬܘܝܢܐ ܩܪܝܪ̈ܐ، ܩܝܪ̈ܐ ܒܗܝܡܢܘܬܐ ܥܐܕܢ، ممكن ܟܠܝܢܐ ܗܘܝܢܐ ضعيف، ܗܘܝܢܐ ܡܚܝܠܐ ܘܟܠܝܢܐ ܢܦܠܝܢܐ. ܐܠܐ ܒܥܝܢܝ وقت ܘܟܐܒܢܐ ܣܬܐ ܗܘܝ سبب ܠܓܠܒܐ ܢܫ̈ܐ ܕܕܥܪܝ ܠܦ ܐܠܗܐ، ܕܡܝ يا رب ܚܛܝܢܐ ܩܘܡܘܟ ܩܡܝ ܫܡܝܐ ܘܡܩܒܠ ܠܢ ܡܩܒܠ ܬܝܒܘܬܐ ܥܐܕܢ. ܐܠܘܟܝܬ ܢܘܫܣܬܐ ܥܡ ܚܒܘܠ ܡܣܬܥܡܠܗ ܐܘ ܟܝܘܢܐ ܕܦܪܣܝ ܪܢܝܐ. ܢܘܟܪܝܐ ܫܡܗ، ܟܕ ܢܘܫܐ ܕܟܡܝ ܐܠܗܐ ܟܡܓܪܒ ܠܢ. ܟܬܒܐ ܩܕܝܫܐ ܟܐܡܪ ܐܠܗܐ ܠܐ ܟܡܓܪܒ ܢܘܫܐ ܒܒܝܫܘܬܐ. ܢܘܫܐ ܟܡܝ ܒܣܒܒ ܕܚܛܝܬܐ ܕܝܕܗ ܢܬܝ علينا. ممكن، لأنه ܟܠܝܢܐ ܚܛܘܝܢܐ، ܒܣ ܐܘ ܟܝܘܐ بالذات ܠܐܬܝ ܒܣܒܒ ܕܚܛܝܬܐ ܐܠܗ، ممكن ܚܛܗܝܕܢ ܟܘܢ ܣܒܒ ܕܐܚܢܢ ܟܝܘܠܢ ܐܝܒܐ. ܐܘ ܟܝܘܢܐ ܐܬܝ، ܒܠܟܐ ܦܘܕܐ ܕܢܘܫܐ ܝܘ، ܣܡܐ ܒܘܚܢ̈ܐ، ܣܡܐ تجارب، ܡܝܕܢ̈ܐ، ܘܢܦܩ ܡܝܕܝܗ، ܒܠܟܐ ܣܬܐ ܡܝ طبيعة ܝܘ، ܡܝ ܒܪܝܬܐ ܝܘ، ܗܘܝ ܡܝܕܐ ܦܘܕܐ ܘܦܪܝܣ. ܐܠܐ ܐܘ ܦܪܘܣܐ ܕܐܘ ܟܝܘܢܐ، أكيد ܦܘܕܐ ܕܐܢ ܢܘܫܐ ܝܘ. ܐܝܢܐ ܩܕ ܠܐ ܫܡܥܝܢܐ ܠܐܘ ܣܒܘܬܐ، ܐܝܢܐ ܩܕ ܠܐ ܡܛܝܥܝܢܐ ܠܐ حكومات ܘܡܝ ܕܡܝܠܢ ܣܝܡܝܢܐ، ܐܝܢܐ ܩܝܘ ܟܘܝܘ ܦܘܕܝܕܢ ܣܬܐ، ܟܘܝܘ ܚܛܝܬܝܕܢ ܣܬܐ. ܡܘܚܐ ܐܚܢܢ ܡܘ ܝܘܡܐ ܩܡܘܝܘ، ܟܕ ܒܒܐ، ܟܕ ܐܝܡܐ ܪܘܚܡܬܐ ܐܝ ܥܕܬܐ، ܡܘܨܐ ܠܢ ܐܘ ܥܡܝܕܢ ܒܟܠ ܕܘܟܬܐ ܣܝܡܝ ܕܩܐ. ܡܘܨܐ ܠܢ ܐܘ ܥܡܝܕܢ ܕܠܐ ܠܬܡܝ ܥܡ ܚܕܘܕܐ. حتى ܒܘܩܪܐ ܗܘܐ، ܐܝܢܐ ܩܐ ܕܘܬܢ ܒܝܘܡܐ ܩܡܘܝܐ، ܗܫ ܟܬܘܐ ܕܪܒܐ ܕܚܕܘܬܐ ܠܝ ܥܕܬܐ ܡܝܢܐ ܦܘܫܘ ܪܚܘܩܐ ܡܢ ܚܕܘܕܐ، ܐܝܢܐ ܩܕ ܒܝܬܘ ܕܘ ܦܓܪܐ، ܟܬܝܘ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܡܘܕܠܗ ܒܕܪܒܐ بطريقة ܕܠܐ ܡܒܪܒܙ ܐܘ ܟܝܘܢܐ. ܠܐ ܥܠ ܕܗ ܗܝܡܢܘܬܝܕܢ ܐܫܡܘܝܐ ܘܡܠܢ ܐܘ ܡܝܕܢܐ. أكيد ܟܠܝܢܐ ܢܩܨ ܗܝܡܢܘܬܢܐ، حتى ܐܫܠܝܚ̈ܐ ܢܩܨ ܗܝܡܢܘܬܢܐ ܗܘܐ. ܐܠܐ ܡܠܢ ܐܘ ܡܝܕܢܐ لأنه ܟܙܝܥܝܢܐ ܗܘܐ ܥܠܝܟܘ، ܘܥܕܘܣܬܐ ܟܙܝܥܝܢܐ ܥܠ ܟܠ ܚܕ ܡܢܝܟܘ. ܡܘܚܐ ܕܝܣܐ ܟܡܝܢܐ ܥܕܬܘܬܐ ܟܣܟܪܝܢܢ ܩܘܡܝܟܘ، لأنه ܠܐ ܟܒܥܝܢܐ ܡܒܪܒܙ ܐܘ ܟܝܘܢܐ. ܐܝ ܗܝܡܢܘܬܐ ܡܝܕܐ ܝܘ، ܘܐܝܢܐ ܩܕ ܚܕ ܠܐ ܫܡܥ ܠܝ نصيحة، ܘܠܐ ܣܝܡ ܐܘ ܡܝܕܐ ܕܘ ܫܪܪܐ ܡܝܕܐ ܚܪܢܐ ܝܘ. ܐܝܢܐ ܩܕ ܐܚܢܢ ܕܡܝܢܐ ܟܬܠܢ ܗܝܡܢܘܬܐ، ܐܠܗܐ ܩܕ ܡܚܠܨ ܠܢ ܘܟܟܝܢܐ ܪܘܚܝܢܐ ܒܢܘܪܐ، ܗܬܐ ܟܡܝܠܗ ܚܕ ܟܡܓܪܒ ܐܘ ܡܪܝܐ ܘܐܠܗܝܕܗ ܡܫܝܚܐ ܟܐܡܪ ܠܢ غلبة ܩܪܝܚܐ ܐܝܬ، ܐܝܢܐ ܩܕ ܡܓܪܒ ܡܘܫܝܕܐ ܟܐܡܪ ܠܗ ܠܐ ܡܓܪܒܬ ܐܘ ܡܪܝܐ ܘܐܠܗܝܕܗ. ܗܘܟܐ ܝܘ ܟܬܝܒܐ ܒܟܬܒܐ ܩܕܝܫܐ. ܠܐ ܟܘܐ ܕܐܚܢܢ ܡܚܬܝܢܐ ܪܘܚܝܢܐ ܒܢܘܪܐ ܕܡܝܢܐ يا رب، ܗܬ ܩܕ ܡܚܠܨܬ ܠܢ. ܐܠܗܐ ܗܘܠܗ ܠܢ ܡܝܚܐ. ܐܠܗܐ ܗܘܠܗ ܠܢ ܪܢܝܐ. ܡܘܚܐ ܣܬܐ ܟܠܙܡ ܫܡܥܝܢܐ ܐܚܢܢ ܣܬܐ ܠܐܢܝ ܕܟܬܐ ܒܝܕܝܗ ܐܝ ܫܘܠܛܢܘܬܐ، ܕܟܬ ܒܝܕܝܗ ܐܝ ܝܕܥܬܐ. ܡܘܚܐ ܣܬܐ ܟܡܨܠܝܢܐ دايم ܠܐܘ ܣܒܘܬܐ ܘܠܐ ܡܠܦܢ̈ܐ ܕܟܐ ܝܬܒܝ ܟܐ ܡܒܚܢܝ ܟܐ ܫܘܓܠܝ ܒܡܝܕܢܐ، ܐܢܝ ܟܒܝ ܡܦܩܝ ܠܢ ܕܪܡܢ̈ܐ ܘܡܦܩܝ ܠܢ وسائل ܕܩܕܪܝܢܐ ܚܠܨܝܢܐ ܡܘ ܟܝܘܢܐ. لأنه ܗܢܝ ܣܬܐ ܐܠܗܐ ܗܘܠܗ ܠܗ ܐܘ ܡܝܚܢܐ. ܐܠܗܐ ܝܘ ܕܡܚܬ ܠܗ ܐܘ ܗܘܢܢܐ ܒܪܫܝܗ ܕܩܕܪܝ ܡܦܩܝ ܡܝܕܢ̈ܐ ܚܕܬ̈ܐ ܘܕܪܒܢ̈ܐ ܚܕܬ̈ܐ ܕܚܠܨܝܢܐ ܡܘ ܟܝܘܢܐ. غلبة تهلكة ܝܘ ܐܝܢܐ ܩܕ ܢܦܩ ܚܕ ܪܘܚܢܝܐ ܕܡܝܢܐ ܟܗܢܝܐ ܝܐ ܚܣܝܐ ܝܐ ܡܝܕܐ ܕܐܡܪ ܠܗ ܥܡܐ ܠܐ، ܚܕ ܟܬܠܗ ܗܝܡܢܘܬܐ ܠܐ ܟܠܙܡ ܙܝܐ. ܘܚܙܐ ܠܢ ܗܘܟܐ ܡܝܕܢ̈ܐ. ܠܐ ܒܣ ܒܝܢܐ ܣܘܪܝܝܐ، ܒܝܢܐ ܥܕܬܘܬܐ ܐܚܪ̈ܢܐ ܣܬܐ ܟܢܦܩܝ ܟܡܝ، ܘܚܕ ܟܬܠܗ ܗܝܡܢܘܬܐ ܠܐ ܟܓܪܐ ܠܗ ܡܝܕܐ، ܘܡܫܝܚܝܐ حقيقي ܠܐ ܟܝܘܠܗ ܘܡܝܕܢܐ ܠܐ ܬܝܫܪܐ ܠܗ. غلبة ܡܫܝܚܝܐ ܒܘ ܡܟܬܒ ܙܒܢܐ ܟܝܘܐ، ܟܝܘܐ ܗܘܟܐ ܒܗܘܐ ܫܥܬܬܐ، كوليرا، طاعون، ܡܝܕܢ̈ܐ غلبة، ܢܦܩܝ ܡܚܝܢ̈ܐ ܒܘ ܟܝܘܢ̈ܐ. ܡܪܝ ܐܦܪܝܡ ܡܘ ܣܘܪܝܝܐ؟ ܡܪܝ ܐܦܪܝܡ ܡܘ ܩܕܝܫܐ؟ ܐܝܢܐ ܩܕ ܐܙܠ ܐܘܪܗܝ ܒܝܘܡܐ ܚܪܝܐ ܗܘܝ ܟܝܘܐ ܡܫܠܛ ܥܠ ܐܘܪܗܝ، طاعون ܟܡܝܢܐ ܠܗ. ܡܪܝ ܐܦܪܝܡ ܢܚܬ ܒܝܢܐ ܢܘܫ̈ܐ؟ ܗܘܐ ܡܪܐ ܠܐ ܟܝܘܐ؟ ܡܕܘܐ ܐܫܠܕܐ ܐܠܫܬ ܡܐ شوارع ܡܐ ܕܪܒܢ̈ܐ ܙܝܘܐ ܬܘܠܠܐ ܗܘܐ. ܘܠܕ ܗܝܐ ܟܝܘܠܗ ܘܡܐܬ ܒܘ ܟܝܘܢܐ. ܡܪܝ ܐܦܪܝܡ ܢܩܨ ܗܝܡܢܘܬܐ ܗܘܐ؟ ܝܐ ܐܝ ܗܝܡܢܘܬܝܕܗ ܢܩܨ ܡܕܝܕܢ ܗܘܐ؟ ܠܐ. ܡܘܚܐ ܟܠܙܡ ܐܚܢܢ ܠܐ ܡܓܪܒܝܢܐ ܐܘ ܡܪܝܐ ܘܐܠܗܝܕܢ. ܠܐ ܡܝܢܐ ܗܟܐ ܟܬܠܢ ܗܝܡܢܘܬܐ ܠܐ ܟܓܪܝܢ ܐܘ ܡܝܕܢܐ. ܠܐ ܡܝܢܐ ܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܗܝܐ ܩܕܪ ܕܡܚܠܨܢ ܫܪܐ ܠܗ، ܩܕܪ ܫܪܐ ܠܗ، ܕܪܡܢܐ ܐܠܝܢܐ ܫܪܐ ܠܗ، ܚܝܢܐ ܐܠܝܢܐ ܐܠܗ. ܐܘ ܕܪܒܐ ܕܡܝܕܝܢܐ ܐܝܒܗ ܐܘ ܦܓܪܐ ܘܕܡܐ ممكن ܕܡܐܬܪ، ممكن ܡܝܕܐ ܠܝܕܐ، ممكن ܡܐ ܚܕ ܠܚܕ ܡܒܪܒܙ ܐܘ ܟܝܘܢܐ، ܐܝܢܐ ܩܝܘ ܡܐ ܟܬܠܗ علاقة ܐܘ ܦܓܪܐ ܘܕܡܐ ܕܡܫܝܚܐ. ܠܐ ܬܝܘ ܗܝܐ ܕܟܐ ܡܟܘܠܢ، ܐܠܐ ܐܝ طريقة ܐܘ ܕܪܒܐ ܕܟܐ ܡܝܕܝܢܐ ܠܗ ܗܝܐ ܕܟܐ ܡܟܘܠܢ. ܡܗܝܡܢ̈ܐ ܚܒܝܒ̈ܐ ܘܪܚܝܡ̈ܐ، ܒܝܘܡܐ ܕܚܬܢܝ ܟܠܙܡ ܕܥܪܝܢܐ ܠܦ ܐܠܗܐ. ܡܕܥܪܝܢܐ، ܡܦܬܠܝܢܐ، ܠܐ ܒܣ ܗܘܢܝܢܐ، ܠܒܝܢܐ، ܚܝܕܢ ܟܠܗ، ܐܬܝܢܐ ܒܪܟܝܢܐ ܩܘܡܐ ܩܡ ܨܠܝܒܝܕܗ ܐܘ ܩܕܝܫܐ، ܕܡܝܢܐ ܠܗ يا رب. ܘܗܬ ܟܠܟ ܕܟܐ ܛܥܢܬ ܐܘ ܚܫܐ ܡܚܠܘܦܝܢܐ، ܟܐ ܡܝܬܬ ܥܠ ܨܠܝܒܐ ܘܟܐ ܩܝܡܬ ܡܚܠܘܦܝܢܐ؟ ܗܒܠܢ ܗܝܡܢܘܬܐ ܩܘܝܬܐ. ܐܫܠܝܚ̈ܐ ܐܡܪܐ ܠܗ: ܝܐ ܪܒ، ܡܘܙܝܕ ܗܝܡܢܘܬܝܕܢ. ܐܚܢܢ ܣܟܡܢܐ ܠܗ: ܝܐ ܪܒ، ܡܘܙܝܕ ܗܝܡܢܘܬܝܕܢ ܒܐܢܝ ܝܘܡܢ̈ܐ. ܟܘܕ ܥܝܢܐ ܕܟܐ ܪܚܡܬ ܠܢ ܓܠܒܐ ܣܬܐ. ܟܘܕ ܥܝܢܐ ܕܠܓܢܝܢܐ ܡܝܬܬ ܘܩܝܡܬ. ܠܓܢܕܘܒܬ ܠܢ ܚܝ̈ܐ، ܠܓܢܕܘܒܬ ܠܢ ܙܘܟܘܬܐ، ܙܦܪܝܐ ܥܠ ܐܘ ܡܘܬܐ. ܐܚܢܢ ܐܕܝܘܡܐ ܒܥܝܩܘܬܐ ܝܢܐ. ܒܪܝܬܐ ܟܠܗ ܒܥܝܩܘܬܐ ܝܐ. ܐܕܝܘܡܐ ܟܐܒ̈ܐ ܝܢܐ ܟܠܝܢܐ. ܐܕܝܘܡܐ ܩܘܡܘܟ ܟܐ ܒܪܟܝܢܐ، ܟܐ ܛܠܒܝܢܐ ܡܢܘܟ، ܟܐ ܒܥܝܢܐ ܠܘܟ ܝܐ ܪܒ. ܡܚܘܝ ܐܠ ܪ̈ܚܡܝܕܘܟ، ܐܝ ܚܘܒܝܕܘܟ ܕܚܠܦܐ ܠܝܢܐ ܒܐܢܝ ܝܘܡܢ̈ܐ ܩܕܝܫ̈ܐ ܕܐܘ ܚܫܝܕܘܟ. ܗܬܝܢܐ ܩܕ ܚܙܐ ܠܘܟ ܐܒܢܘܬܐ ܕܐܘܪܫܠܡ ܟܐ ܒܟܢ ܐܠܘܟ، ܐܡܪܠܘܟ ܠܐ ܒܟܘܬܘ. ܠܐ ܒܟܘܬܘ ܐܥܠܝ ܒܟܝܘ ܥܠ ܪܘܚܝܟܘ، ܒܟܝܘ ܥܠ ܓܒܪܬܟܘ، ܒܟܝܘ ܥܠ ܢܥܝܡܬܟܘ. ܩܝ؟ لأنه ܗܬ ܕܥܬ ܗܘܐ ܠܐܘ ܡܘܬܐ ܐܬܬ ܘܠܝ ܩܝܡܬܘ. ܐܠܐ ܗܬ ܙܝܥܬ ܗܘܐ ܥܠ ܚܛܝ̈ܐ ܕܡܝܬܝ ܒܚܛܝܬܬܝ. ܐܚܢܢ ܐܕܝܘܡܐ ܟܠܢ ܚܛܝ̈ܐ ܝܢܐ، ܟܠܢ ܟܐܒ̈ܐ ܝܢܐ، ܟܠ ܚܕ ܒܫܟܠ. حتى ܗܢܝ ܕܠܐ ܩܝܬܐ ܐܘ ܟܝܘܢܐ ܕكورونا، ܟܐܒ̈ܐ ܝܢܐ ܒܫܟܠܐ ܕܓܠܒܐ. ܡܘܚܐ ܟܐ ܒܥܝܢܐ ܡܢܘܟ ܕܗܘܬ ܥܡܝܢܐ. ܡܚܝܣܬ ܠܢ، ܢܛܘܪܬ ܡܚܝܣܝܢܐ ܕܟܬܬ ܥܡܝܢܐ. ܡܩܘܬܝ ܗܝܡܢܘܬܝܕܢ. ܟܠܢ ܟܐ ܡܚܕܪܝܢܐ ܪܘܚܝܢܐ ܠܫܝܓܬܐ ܩܕܝܫܬܐ، ܠܥܪܒܬܐ ܕܙܩܝܦܘܬܐ، ܡܘܬܝܕܘܟ ܕܥܠ ܨܠܝܒܐ، ܘܩܝܡܬܝܕܘܟ. ܗܒܠܢ ܝܐ ܪܒ ܗܝܡܢܘܬܐ، ܩܕܪܝܢܐ ܛܥܢܝܢܐ ܐܝ تجربة ܕܐܬܝܐ ܥܠܝܢܐ ܠܐ ܡܢܘܟ، ܐܠܐ ܗܬ ܡܣܡܚ ܠܘܟ ܐܝܒܐ. ܗܬ ܟܐ ܒܥܬ ܦܘܪܩܢܐ ܕܐܢܫ̈ܐ ܟܠܗ. ܗܢܐ ܝܐ ܨܒܝܢܝܕܘܟ ܕܐܢܫ̈ܐ ܟܠܗ ܚܠܨܝ، ܡܛܝ ܠܐܘ ܦܘܪܩܢܐ، ܠܐܘ خلاص. ܟܐ ܡܨܠܝܢܐ ܐܠܘܟ ܝܐ ܐܒܘ ܡܪܚܡܢܐ، ܘܒܒܐ ܕܡܪܢ ܝܫܘܥ ܡܫܝܚܐ، بواسطة ܕܝ ܪܘܚܐ ܩܕܝܫܐ ܕܗܘܬ ܥܡܝܢܐ، ܥܡ ܥܕܬܝܕܘܟ، ܥܡ ܒܪܝܬܐ ܟܠܗ. ܐܘ ܟܝܘܢܐ ܠܐ ܦܪܩ ܠܗ ܒܝܢ ܡܫܝܚܝܐ ܘܠܐ ܡܫܝܚܝܐ، ܒܝܢ ܣܘܪܝܝܐ ܘܠܐ ܣܘܪܝܝܐ. عابد صنم، ܛܝܐ، ܡܫܝܚܝܐ، ܡܕܝܢܐ ܟܠܗ، ܡܛܠܘܬ ܟܠܗ ܟܐܒ̈ܐ. ܘܟܠܗ ܣܢܝܩ̈ܐ ܝܢܐ ܐܠܘܟ. ܐܡ ܡܗܝܡܢ̈ܐ ܣܬܐ ܘܕܠܬܢܐ ܡܗܝܡܢ̈ܐ ܣܬܐ. ܛܠܒܝܢܐ ܡܢܘܟ ܕܗܬ ܡܚܘܬ ܐܠ ܪ̈ܚܡܝܕܘܟ ܥܠ ܒܪܝܬܐ ܟܠܗ. ܐܘܬܐ ܬܠܦܐ ܠܝܢܐ. ܡܩܘܬܝ ܗܝܡܢܘܬܝܕܢ، ܠܓܢ ܪܘܚܢܐܝܬ ܗܘܝܢܐ ܩܘܝܐ. وإن كان ܠܐ ܟܘܙܢ ܠܐ ܥܕܬܘܬܐ، ܟܠ ܒܝܬܐ ܡܕܝܕܢ ܗܘܐ ܥܕܬܐ. ܠܬܡܝܢܐ ܥܡ ܚܕ̈ܕܐ، ܚܕ ܐܝܩܪܬܐ، ܒܒܐ ܘܐܡܐ ܘܐܒܢܐ، ܡܨܠܝܢܐ، ܦܬܚܝܢܐ ܐܘܢܓܠܝܘܢ ܩܪܝܢܐ، ܫܡܥܝܢܐ ܐܩܘܠܐ. ܡܕܐ ܕܟܐ ܡܦܪܣ ܒܦܪܣܝ ܚܙܘܐ، ܥܠ ܐܘ internet، ܡܩܘܠܐ، ܡܩܪܝܢܐ، ܡܨܠܘܬܐ، ܟܠܝܢܐ ܗܘܝܢܐ ܡܫܬܘܬܦܢܐ ܐܦܐ. ܘܒܬܠܢ ܚܝܠܐ ܕܗܘܝܢܐ ܡܪܐ، ܐܠܐ ܠܐ ܙܝܥܝܢܐ. ܣܝܡܝܢܐ ܕܩܐ، ܐܠܐ ܗܘܝܢܐ ܥܫܝܢܐ ܩܘܝܐ. ܩܕܪܝܢܐ ܐܚܢܢ ܣܝ ܡܩܘܝܢܐ ܐܚܪ̈ܢܐ. ܛܠܒܝܢܐ ܡܚܠܦܢܝ ܕܟܐ ܨܝܪܝ ܪ̈ܘܚܡܐ ܘܚܒܝܒ̈ܐ، ܕܗܘܬ ܥܡܝܗܝ، ܕܒܬ ܒܘܝܘܐ تعزية ܡܓܒܘܟ. ܡܚܣܬ ܐܥܢܝ ܕܬܐ. ܗܢܝ ܟܬܢܐ ܟܐܒ̈ܐ، ܒܒܘܬܝܗܝ ܟܪܝܗ̈ܐ ܒܩܨܬܐ ܚܢܬ، ܝܣܬܐ ܒܒܘܬܝܗܝ، ܗܘܝ ܥܡܝܗܝ ܝܐ ܪܒ. ܡܩܝܡܢ ܡܘ ܟܐܒܬܗ. ܡܕܥܪܢ ܠܪܚܡܬܗ ܘܠܚܒܝܒܬܗ. ܒܥܝܢܝ وقت، ܛܠܒܝܢܐ ܡܢܘܟ ܕܗܬ ܡܢܗܪܬ ܗܘܢܐ ܕܐܘ ܣܒܘܬܐ ܘܕܐ ܡܠܦܢ̈ܐ، ܗܢܝ ܕܟܐ ܥܒܕܝ ܡܦܩܝ ܕܪܡܢܐ ܠܐܘ ܟܝܘܢܐ، ܗܬ ܡܥܕܪܢ، ܗܬ ܡܣܥܕܢ، ܗܬ ܗܘܝ ܥܡܝܗܝ، ܡܢܗܪ ܗܘܢܝܗܝ، ܩܕܪܝ ܚܝܦܘ ܚܘܙܢ ܘܕܪܡܢܐ ܕܟܐ ܠܘܙܡ. ܛܠܒܝܢܐ ܡܢܘܟ ܣܬܐ ܕܡܚܬܬ ܒܠܒܐ ܕܟܠ ܚܕ ܡܢܝܢܐ ܪ̈ܚܡܐ ܘܚܢܢܐ ܕܩܒܠ ܕܐܚܪ̈ܢܐ. ܟܕ ܓܠܒܐ ܐܢܫ̈ܐ، ܒܠܟܐ ܠܐ ܟܝܒܐ ܐܘ ܟܝܘܢܐ، ܒܣ ܟܕ ܓܠܒܐ ܐܢܫ̈ܐ، ܡܠܝܘܢ̈ܐ ܕܐܢܫ̈ܐ ܡܐܬܪܝ ܒܘ ܟܝܘܢܐ. ܟܐ ܨܝܪܝ ܐܘ ܥܒܕܬܗ، وظيفتܗ، ܦܝܫܝ ܕܠܐ ܫܘܓܠܐ. ܗܢܝ ܟܠܗ ܟܬܐ ܐܝܩܪܬܐ ܕܡܪܒܢܐ. ܟܬܐ مصرف ܟܠ ܝܘܡܐ. ܒܠܟܐ ܐܘ ܟܝܘܐ ܚܠܨ ܒܬܪ ܫܒܬܐ، ܒܬܪ 10 ܝܘܡ̈ܐ، ܒܬܪ ܝܪܚܐ، إن شاء الله ܪܡܚܠ ܚܠܨ. ܐܠܐ ܐܘ تأثيرܝܕܗ ܟܦܝܫ ܠܓܠܒܐ ܝܪ̈ܚܐ ܘܫܢ̈ܐ ܣܬܐ. ܒܪܝܬܐ ܟܠܗ ܗܘܝ ܐܝܒܐ ܕܥܘܪܐ ܒܘ اقتصاد، ܒܘ economy. ܢܦܝܠܐ. الدولة ܪܒܐ ܟܐ ܢܦܠܝ، ܐܢܥܝܡ̈ܐ ܐܝܟܐ ܟܦܝܫܝ؟ ܐܡܠܝܘܢ̈ܐ ܕܐܢܫ̈ܐ ܟܦܝܫܝ ܕܠܐ ܫܘܓܠܐ. ܐܢܥܝܡ̈ܐ ܟܦܝܫܝ ܒܒܘܬܬܗ، ܐܥܠܝܡ̈ܐ ܠܐ ܩܕܪܝ ܙܢܐ ܠܪܘܐ ܠܫܘܓܠܢܬܗ، ܐܣܘܐ. ܡܘܚܟ ܛܠܒܝܢܐ ܡܠܟ ܡܚܬܬ ܪ̈ܚܡܐ ܒܠܒܝܢܐ ܚܠܦ ܐܚܪ̈ܢܐ ܩܘܕܪܝܢܐ ܡܣܥܕܝܢܐ ܚܕ̈ܕܐ. ܟܠ ܚܕ ܩܘܕܪ ܡܘܓܕ ܐܝܕܗ ܕܝ ܡܥܕܪܢܘܬܐ ܠܐܚܪ̈ܢܐ يا رب. ܡܘܝܕ ܒܘܪܟܬܐ ܡܢܘܟ، ܡܒܪܟ ܡܢܘܟ. ܗܬ ܡܠܘܟ ܠܢ ܟܠܙܡ ܪܚܡܘܬܘ ܘܡܪܚܡܘܬܘ ܥܠ ܚܕ̈ܕܐ ܠܓܢ ܐܠܗܐ ܣܐ ܪܘܚܡܟܘ ܘܡܪܚܡ ܥܠܝܟܘ. ܘܚܕ ܠܐ ܗܘܐ ܠܗ ܪ̈ܚܡܐ ܒܠܒܗ ܠܦܘ ܒܪܢܫܐ ܐܚܪܢܐ، ܩܪܝܒܐ، ܪܚܘܩܐ، جيران، ܡܫܝܚܝܐ، ܠܐ ܡܫܝܚܝܐ. ܘܚܕ ܠܐ ܗܘܐ ܠܗ ܪ̈ܚܡܐ ܒܠܒܗ، ܐܠܗܐ ܣܬܐ ܠܐ ܟܡܪܚܡ ܥܠܗ، ܗܘܟܐ ܡܠܘܟ ܠܢ ܒܐܘܢܓܠܝܘܢ ܩܕܝܫܐ. ܐܚܢܐ ܟܘܕܥܝܢܐ ܟܪܚܡܬ ܠܢ، ܟܘܕܥܝܢܐ ܓܠܒܐ ܩܝܡܬ ܠܝܢܐ ܒܥܝܢܘܟ، ܟܬܠܢ ܩܝܡܐ ܒܥܝܢܘܟ. ܡܘܚܐ ܫܕܪܠܘܟ ܗܘ ܒܪܝܕܘܟ ܘܚܝܕܐ ܡܐܬ ܡܚܠܘܦܝܢܐ. ܐܕܝܘܡܐ ܟܡܚܣܝܢܐ ܕܝ ܚܘܒܬܐ ܕܝܕܘܟ يا رب، ܣܢܝܩܘܝܐ ܝܢܐ ܐܠܐ ܙܘܕ ܡܢ ܝܘܡܐ ܐܚܪܢܐ. ܗܘܝ ܥܡܝܢܐ، ܗܘܝ ܥܡ ܐܘ ܥܡܐ ܕܝܕܘܟ، ܥܡ ܒܪܝܬܐ ܟܠܗ. ܡܚܠܨ ܠܢ ܡܢ ܥܕܢܐ. ܠܓܢ ܐܢܐ ܒܢܝ̈ ܕܝ ܥܕܬܐ ܩܕܝܫܬܐ ܘܥܡܐ ܟܠܗ ܕܘܕܥ ܗܬܬ ܗܘ ܐܠܗܐ ܫܪܝܪܐ، ܗܬܬ ܗܘ ܡܪܚܡܢܐ، ܘܗܬܬ ܕܟܘܬ ܡܪܐ ܠܒܪܝܬܬܐ. ܡܘ ܝܘܡܐ ܩܕܡܝܐ ܕܚܠܝܩܐ ܠܘܟ ܗܠ ܐܘ ܝܘܡܐ ܐܚܪܝܐ ܕܠܐ ܡܢܘܟ ܒܪܝܬܐ ܓܢܦܠܐ ܗܘܐ. ܒܚܛܗܐ ܕܝܕܢ، ܒܦܘ ܕܝܕܢ، ܟܡܪܚܩܝܢܐ، ܟܡܢܛܝܢܐ ܥܠ ܪܘܚܝܢܐ ܒܠܐ ܘܩܕܪ̈ܐ ܘܥܣܩܘܬܐ ܓܠܒܐ. ܐܠܐ ܗܬ ܒܪܚܡܐ ܕܝܕܘܟ دايم ܟܣܢܕܬ ܠܢ، دايم ܟܘܬ ܥܡܝܢܐ ܒܬܪܝܢܐ، ܟܚܝܨܝܢܐ ܚܨܢܐ ܒܘܟ، ܟܛܘܪܬ ܠܢ ܒܘ ܕܪܒܐ ܡܣܘܝܐ. ܐܒܢܝ ܘܒܢܘܬܐ ܪܚܝܡܐ، ܘܚܕ ܟܬܝܐ ܥܡ ܐܠܗܐ ܠܐ ܟܠܙܡ ܙܘܝܐ، ܠܐܢ ܗܘ ܐܠܗܐ ܟܬܘܐ ܠܗ ܡܪܐ، ܘܟܘܕܥܝܢܐ ܗܬܘ ܟܠܝܟܘ. ܐܢܐ ܒܢܝ̈ ܕܝ ܥܕܬܐ ܣܘܪܝܝܬܐ ܡܗܝܡܢ̈ܐ ܗܬܘ. ܟܠܝܢܐ ܗܝܡܢܘܬܐ ܕܝܕܢ ضعيفܐ، ܐܠܐ ܟܝܬ ܗܝܡܢܘܬܐ ܒܠܒܝܢܐ ܕܡܝܕܘ ܠܢ ܡܢ ܒܒܘܢܐ ܕܝܕܢ، ܡܝ ܥܕܬܐ ܕܝܕܢ، ܡܢ ܡܠܦܢܐ ܕܝܕܢ، ܡܢ ܢܒܘܬܐ ܕܝ ܥܕܬܐ. ܐܕܝܘܡܐ ܗܘ ܝܘܡܝܐ ܕܐܝܒܗ ܟܠܝܢܐ ܡܚܣܝܢܐ ܥܫܝܢܐ ܝܢܐ، ܩܘܝܐ ܝܢܐ. ܠܐ ܟܙܝܥܝܢܐ، ܬܘܝܢܐ ܡܪܐ ܠܡܝܕܘܢܐ، ܣܝܡܝܢܐ ܕܩܐ، ܗܘܝܢܐ ܡܛܝܥ̈ܐ ܠܟܠ ܡܕܐ، ܐܠܐ ܟܠܙܡ ܕܝ ܕܘ ܚܝܠܐ ܝ قوة ܕܝ ܗܝܡܢܘܬܐ ܗܘܝܐ ܒܠܒܝܢܐ. ܐܠܗܐ ܡܒܪܟ ܥܠܝܟܘ، ܐܠܗܐ ܡܢܛܪܟܘ، ܐܠܗܐ ܡܚܬ ܫܝܢܐ ܕܝܕܗ ܘܫܠܡܐ ܕܝܕܗ ܒܒܪܝܬܐ ܟܠܗ، ܘܒܝܠܢ ܝܘܡܐ ܒܣܝܡܐ، ܘܦܨܚܝܢܐ ܒܘ ܥܐܕܐ ܕܝ ܩܝܡܬܐ. ܛܠܒܝܢܐ ܗܘܐ ܥܐܕܐ ܒܪܝܟܐ، ܥܐܕܐ ܕܦܨܝܚܘܬܐ ܥܠ ܟܠܝܟܘ، ܥܠ ܒܪܝܬܐ ܟܠܗ. ܬܘܕܝ.